ရောမဩဝါဒစာအခန်းကြီး6အခန်းငယ်19မှ23သင်တို့၏သဘောအားနည်းချက်ကြောင့်ငါသည်လူတို့နားလည်နိုင်သောဝေါဟာရဖြင့်ပြောဆိုခြင်းဖြစ်၏အကြောင်းမူကားသင်တို့သည်မကောင်းမှုကိုပြုကျင့်နိုင်ရန်မိမိတို့၏ကိုယ်အင်္ဂါများကိုဆုတ်ယုတ်မှုနှင့်အပြစ်ကျူးလွန်ခြင်းသို့တစ်ချိန်ကအပ်နှံခဲ့ကြသည်နည်းတူယခုတွင်လည်းသင်တို့သည်သန့်ရှင်းစင်ကြယ်စေရန်သင်တို့၏ကိုယ်အင်္ဂါများကိုဖြောင့်မတ်ခြင်းတရားသို့အပ်နှံကြလော့သင်တို့သည်မကောင်းမှု၏ကျွန်ဖြစ်ခဲ့စဉ်အခါကဖြောင့်မတ်သောအမှုကိုကျင့်ကြံရန်မလိုအပ်ဟုခံယူခဲ့ကြ၏သို့ရာတွင်သင်တို့ယခုရှက်ကြောက်ကြသောအကျင့်များမှမည်သည့်အကျိုးကျေးဇူးကိုသင်တို့ရရှိခဲ့ကြသနည်းထိုသို့သောအရာတို့၏ရလဒ်ကားသေခြင်းပေတည်းသို့သော်လည်းယခုအခါတွင်သင်တို့သည်မကောင်းမှုလက်အောက်မှလွတ်မြောက်ပြီးလျှင်ဘုရားသခင်၏ကျွန်များဖြစ်လာသောကြောင့်သင်တို့ရရှိသည့်အကျိုးကားသန့်ရှင်းစင်ကြယ်ခြင်းနှင့်အဆုံး၌ထာဝရအသက်ကားသေခြင်းပင်ဖြစ်၏ဘုရားသခင်ပေးတော်မူသောဆုကျေးဇူးတော်သည်ကားငါတို့၏သခင်ယေရှုခရစ်တော်၌ရရှိသောထာဝရအသက်ပေတည်းဘုရားသခင်နှုတ်ကပတ်တော်ပေတည်း ဘုရားသခင်အားကျေးဇူးတင်ပါသည် ဆလလိုက်ထာဝရဘုရားကိုကိုးစားသောသူသည်မင်္ဂလာရှိ၏ထာဝရဘုရားကိုကိုးစားသောသူသည်မင်္ဂလာရှိ၏မတရားသောသူတို့၏တိုက်တွန်းခြင်းသို့မလိုက်လူဆိုးတို့၏လမ်းတွင်မရပ်မနေမထီမဲ့မြင်ပြုသောသူတို့၏အစည်းအဝေး၌မထိုင်ထာဝရဘုရား၏တရားတော်၌မွေးလျော်၍တရားတော်ကိုနေ့ညဉ့်မပြတ်ဆင်ခြင်သောသူသည်မင်္ဂလာရှိ၏အလိုက်ထာဝရဘုရားကိုကိုးစားသောသူသည်မင်္ဂလာရှိ၏အကြောင်းမူကားထိုသူသည်မျက်နှာမှဆိုင်လျက်မိမိအချိန်တန်မှအသီးကိုသီး၍အရွက်မနုံးနွမ်းတတ်သောအပင်နှင့်တူ၏ပြုလေသမျှတို့၌အောင်လိမ့်တည်းအလိုက်ထာဝရဘုရားကိုကိုးစားသောသူသည်မင်္ဂလာရှိ၏မတရားသောသူတို့မူကားထိုကဲ့သို့မဟုတ်လေတိုက်၍လွင့်သောဖွဲ့နှင့်တူကြ၏အကြောင်းမူကားဖြောင့်မတ်သောသူတို့၏လမ်းကိုထာဝရဘုရားတည်ကျွမ်းတော်မူ၏မတရားသောသူတို့၏လမ်းသည်ဆုံးရှုံးခြင်းသို့ရောက်ရလိမ့်မည်အလိုက်ထာဝရဘုရားကိုကိုးစားသောသူသည်မင်္ဂလာရှိ၏ကြွေးကြော်သံငါသည်လောက၏အလင်းဖြစ်၏ငါ၏နောက်သို့လိုက်သောသူသည်မှောင်မိုက်၌မသွားမလာရအသက်နှင့်ဆိုင်သောအလင်းကိုရလိမ့်မည်ဘုရားခင်သည်သင်တို့နှင့်အတူရှိပါစေရှိပါစေရှင်လူကာ၏သားတော်အတန်ရှင်တော်၏ဝင်ကလေးကျမ်းမှာကျမ်းထုတ်စကားသည်ဘုရားသခင်ကိုရောရှင်အားဘုန်းတော်ဘုန်းတော်ရှိပါစေအခန်းကြီး7ခန်းငယ်49မှ53ထိကဘာမြေကြီးပေါ်တွင်မီးတောက်လောင်စေခြင်းငှာငါလာ၏ယခုပင်မီးတောက်လောင်နေစေရန်ငါလိုရှိလေပြီငါခံယူမိစေကြောခြင်းတပါရှိ၏ငါသည်အမှုကိုပြီးစီးအောင်မဆောင်ရွက်ရမချင်းစိတ်ဒုက္ခခံစားရ၏ ငါသည် ကမ္ဘာမြေပေါ်သို့ ငြိမ်းချမ်းသာခြင်းကို ယူဆောင်လာသည်ဟု သင်တို့ထင်မှတ်ကြသလော။ ထိုသို့မဟုတ်။ သင်တို့အား ငါဆိုသည်ကား၊ စိတ်ဝန်ကွဲပြားစေခြင်းငှာ ငါလာ၏။ အကြောင်းမူကား၊ ယခုအချိန်မှစ၍ လူငါးယောက်ရှိသော အိမ်ထောင်၌ စိတ်ဝမ်းကွဲပြားခြင်းရှိ၍၊ သုံးယောက်နှင့်နှစ်ယောက်၊ နှစ်ယောက်နှင့်သုံးယောက်၊ တစ်ဖက်စီစီ စိတ်ဝမ်းကွဲကြလိမ့်မည်။ အဖသည်သားကို၊ သားသည်လည်းအဖကို၊ အမိသည်သမီးကို၊ သမီးသည်လည်းသူမ၏မိခင်ကို၊ ယောက္ခမသည်မိမိချွေးမကို၊ ချွေးမသည်လည်းမိမိယောက္ခမကို ဆန့်ကျင်ဘက်ပြုကြလိမ့်မည်ဟု မိန့်တော်မူ၏။ ဤသည်ကား ခရစ်တုသခင်၏နှုတ်ကပတ်တရားတော်မူသည်။ ခရစ်တော်သခင်ကိုယ်တော်ရှင်အားချီးမွမ်းထောက်နာရှိပါစေ။ ဝိညာဉ်ခွန်ကျမ်းပိုဒ်ဆိုရအောင်။ရှင်လုကာခန်းကြီး7 ခန်းကြီး7 ခန်းငယ်49 ခန်းငယ်49 ကမ္ဘာမြေပေါ်တွင် ကမ္ဘာမြေ ငါလာ၏ ငါလာ၏ ရှင်လုကာ ရှင်လုကာ ခန်းကြီး7 ခန်းကြီး7 ခန်းငယ်49 ခန်းငယ်49 ကမ္ဘာမြေပေါ်တွင် ကမ္ဘာမြေပေါ်တွင် မီးတောက်လောင်စေခြင်းငှာ မီးတောက်လောင်စေခြင်းငှာ ငါလာ၏ ငါလာ၏ သခင်ခရစ်တော်ဒီလူလောကမှာကြွလာရခြင်းရဲ့အဓိကရည်ရွယ်ချက်ကကယ်တင်ခြင်းသတင်းကောင်းကိုဟောကြားဖို့ဘုရားရှင်နိုင်ငံတော်ကိုဒီလူလောကမှာတည်ဆောက်ဖို့ကြွလာတယ်ဆိုတော့ကျွန်တော်ဝမ်းတော့ဝမ်းမြောက်စရာကျွန်တော်တွေ့ရတယ်။အဲဒီခရစ်တော်သခင်ကြွလာရခြင်းရဲ့ဒီကနေ့ကျွန်တော်တို့ဟိုဝိညာဉ်ခွန်အားယူရတဲ့ကျမ်းပိုဒ်ရှင်လုကာခန်းကြီး7ခန်းငယ်49မှာမီးတောက်လောင်စေခြင်းကလာခြင်းမီးရဲ့အဓိပ္ပာယ်ကိုကျွန်တော်တို့မနေ့ညကဒီကျမ်းပိုဒ်ကိုကမ္ဘာရှုတဲ့အခါမှာရွှေတို့ငွေတို့ကိုငရဲမီးအားဖြင့်ရွှေအစစ်ငွေအစစ်ရဖို့ငရဲမီးနဲ့ရှို့ခြင်းအားဖြင့်ကျန်တဲ့မကောင်းတဲ့ဒီကျောင်းဒီအမိုက်တရက်တွေနဲ့ရွှေအစစ်ကိုခွဲခြားပလိုက်တဲ့မီးအကြောင်းကိုကျွန်တော်တို့ကမ္ဘာရှုပြီးသားဖြစ်တယ်။တန်ရှင်းစင်ကြယ်စေခြင်းမကောင်းသောအရာနဲ့ကောင်းသောအရာကိုခွဲခြားပလိုက်ခြင်းမင်္ဂလာနဲ့အမင်္ဂလာကိုခွဲခြားပလိုက်ခြင်းရိုးလေးကျွန်တော်ခေတ်စကားနဲ့ပြောမယ်ဆိုလို့ရှိရင်ဖြူနဲ့မဲကိုခွဲခြားပလိုက်တဲ့မီးအနေနဲ့ခရစ်တော်သခင်ကဒီလူလောကမှာတန်ရှင်းစင်ကြယ်ခြင်းမှုကိုပြုတယ်ဆိုတော့ကျွန်တော်တို့တွေ့ရတယ်။အဲ့ဒီတန်ရှင်းစင်ကြယ်စေခြင်းမှုမှာကျွန်တော်တို့ကမနေ့ညကကျွန်တော်တို့ဒီစာကြောင်းတစ်ကြောင်းမှာ heat of life ဘဝရဲ့အပူမီးအဖြစ်လည်းကျွန်တော်တို့ကိုတန်ရှင်းစင်ကြယ်ခြင်းကိုပေးတယ်။တခါလေကျွန်တော်တို့မှာဒုက္ခတစ်မျိုးမဟုတ်တစ်မျိုးယောဂတစ်ခုမဟုတ်တစ်ခုဒုက္ခတစ်မျိုးမဟုတ်တစ်မျိုးကျွန်တော်တို့ကရောက်တတ်တယ်။အဲ့ဒီဒုက္ခအဲ့ဒီနာကျင်ဒုက္ခအခက်အခဲကရချင်လို့ရတာမဟုတ်ဘူးဖြစ်ချင်လို့ဖြစ်ချင်တာမဟုတ်ဘူးဘုရားရှင်ကအဲ့ဒီဖြစ်ရှိမှုမှာကျွန်တော်တို့ရဲ့စိတ်ဝိညာဉ်ကိုယ်တော်နဲ့အသက်တာကိုတန်ရှင်းစင်ကြယ်စေဖို့အဓိကရွေချက်ပါတယ်ဆိုတော့ကျွန်တော်တို့တွေ့ရမနေ့ည Father ဝေမျှတဲ့ breast cancer ရောဂါတဲ့နော်သူကနေပြီးတော့မှအဲ့ဒီရောဂါရပြီးဝေဒနာကိုခံစားရပေမဲ့လည်းသူကနောက်ဆုံးတခွန်း Father ကိုပြောပြတယ်အဲ့ဒီခံစားမှုဒုက္ခကကျွန်မဘဝတစ်ခုလုံးကိုပြောင်းလဲသွားစေပြီတဲ့အရင်ကအဲ့ဒီရောဂါအဲ့ဒီဒုက္ခမရခင်တော့ကကျွန်မဘဝနဲ့အဲ့ဒီဒုက္ခအဲ့ဒီခံစားရတဲ့အဲ့ဒီဒုက္ခရဲ့ခံထမ်းရတဲ့ဖြည့်သိမ့်မှုအပြင်ခံထမ်းရတဲ့ဖြည့်ဆတ်မှုအပြင်ဘုရားရှင်ကကျမရဲ့စိတ်ဝိညာဉ်အသက်တာကိုပြောင်းလဲသွားစေပြီဆိုပြီးတော့မှခုဆိုလို့ရှိရင်သူကအဲ့ဒီဘုရားရှင်ကနေပြီးတော့မှကုသပေးတဲ့ miraculous cure healing အဲ့ဒါကိုကက်သလစ်ဘုရားကျောင်းတွေမှာတွားပြီးတော့မှသူ့ကိုဖိတ်ကြတယ်ခေါ်ကြတယ်အာကျေးဇူးတော်အများနဲ့သူဝင်ညတယ်ပြီးတော့မနေ့ကပြောပြတယ်မင်းတပ်မှာနတ်ထံမှာနှစ်ထပ်ဆောင်မူကြိုကျောင်းမှာသူလာဆောင်နိုင်တယ်သူကလည်းဖဲကြိုလာဖြတ်ပြီးတော့မှဖွင့်သွားတယ်ဆိုတာသူ့ရဲ့ဘဝရဲ့ပြောင်းလဲခြင်းကိုသူပြောပြတယ်ဘု ဘုရားရှင်ကနေပြီးတော့မှအဲ့ဒီဒုက္ခကိုအလကားသက်သက်သူ့ကိုနာကျင်ကြက်ခဲဒုက္ခဝေဒနာရောက်စေခြင်းလို့ပေးတာမဟုတ်ဘူးဆိုတော့သူကောင်းကောင်းသဘောပေါက်တယ်ဘဝရဲ့ပြောင်းလဲခြင်း Sculpture of Michelangelo ဆိုတာကျွန်တော်တို့ဒီ Italy မှာရောမမြို့ကိုသွားတဲ့အခါမှာ sister တို့ father တို့ museum တွေမှာတွားကြည့်လို့ရှိရင်အဲ့ဒီ Michelangelo ကနေပြီးတော့မှ David Goliath Goliath ကိုနိုင်တဲ့ဘုရားရှင်ရဲ့ခွန်အားဘုရားရှင်ရဲ့တကိုးနဲ့နိုင်တဲ့ David ရဲ့စင်တုကိုသူထုစစ်ထားတယ်အင်မတန်အောစရာကောင်းတယ်သူ့လက်ရာကဒီလူရဲ့အရက်ခန္ဓာနဲ့ပြောမှဆိုရင် Father Kip ထောင်းရဲ့အရက်လောက်ရှိမယ်အဲ့ဒီမှာကဲသူကထောင်ထောင်မောင်းမောင်းနော်ကြည့်လိုက် Father Kip ထောင်းကြည့်လိုက်ပါဘယ်လောက်ချစ်စရာကောင်းဒေးဗစ်ရဲ့စင်တုကိုထုတဲ့ Michael Michael Angelo ရဲ့လက်ရာကလည်းဘလောက်ထိတိုက်ရက်ပြီးပြင်ပြီးတော့မှကျွမ်းကျင်လွန်းတယ်လဲဆိုလို့ရှိရင် Father ရဲ့ဒီသွေးကြောလေးတွေကစမြင်အောင်သူကထုထားတယ်နော်ဒီကြွက်သားဆိုလို့ရှိရင်တော့ဒီ Father Kip ထောင်းရဲ့ကြွက်သားလိုမျိုး Father David Kim Hong ရဲ့ကြွက်သားလိုမျိုးအကုန်လုံးအဲ့ဒီကြွက်သားအခုတိတ်တော့အကုန်လုံးပေါ်သူကထုစစ်ထားတယ်အဲ David Kim Hong ခလက်တစ်ချက်တော့ကြည့်လိုက်ပါတော့ပြုံးပြုံးလေးနဲ့ချစ်စရာကောင်းတယ်အဲ့ဒီ Father David ရဲ့ခင်ပွန်းကိုစဉ်းစားကြည့်တယ်နော်မိုက်ကယ်အန်ဂျလိုကအဲ့ဒီကိုလီယာကိုလာယနော်ကိုလီယာကိုနိုင်တဲ့ဒေးဗစ်ရဲ့စင်တူကိုမထူဘဲနဲ့ခန္ဓာကိုမထူဘဲနဲ့ဒေးဗစ်ခင်ပွန်းရဲ့ခန္ဓာကိုထူမစံဘယ်တော့တကဘာလုံးကပိုစိတ်ဝင်စားတယ်ဒါလည်းစဉ်းစားအဲ့ဒီမိုက်ကယ်အန်ဂျလိုရဲ့လက်ရာကဒီသူ့ရဲ့အာကြွက်သားကစပဲလို့နေအောင်အဖူဖောင်းနော်ပြီးတော့သူကဘယ်လောက်ထိကျွမ်းကျင်လဲဆိုတော့ဒေးဗစ်ရဲ့ဒီဘလော့ဂါရဲ့ sister ကို father တဲ့ပဲပြောပြချင်တယ်နော်ဘာမှအဝတ်မပါတဲ့စင်တူကိုသူကထုထားတယ်အဲစီးလည်းအကုန်လုံးထည့်ထားတယ်မိုက်ကယ်အန်ဂျလိုကနော်အမွှေးလည်းပါတယ်စပင်မွှေးကိုပြောတာနော်စပင်မွှေးမှမှာဆိုလို့ကျွန်တော်ပြင်ဆင်ထားတယ်စပင်မွှေးလည်းပါတယ်အတိအကျသူကထူထားတယ်အဲ့လိုပြောတော့ဘာကြီးထောင်းနေနေပြုံးချင်တယ်အဲ့ဒါနဲ့တနေ့ကျတော့အဲ့ဒီမိုက်ကယ်အန်ဂျလိုကထုထားတဲ့ဒေးဗစ်ရဲ့ပြောင်မြောက်လွန်းတဲ့စင်တုခုနက father ပြောတာနော်မျက်လုံးနဲ့တော့တွားမြင်ရတယ်လို့ပဲအဲ့ဒါလိုမျိုးပြောင်မြောက်လွန်းတာမျိုးတကပါလုံးကလာပြီးတော့အဲ့ဒါကိုလာကြည့်ကြတယ်နေတိုင်းအဲ့ဒီ museum ကိုလာကြည့်တဲ့ဒေးဗစ်ရဲ့မိုက်ကယ်အန်ဂျလိုရဲ့ပြောင်မြောက်လွန်းတဲ့လက်ရာကိုလာပြီးတော့ကြည့်ကြတယ်အဲ့ဒါနဲ့ဒီနေ့ကျတော့တကမ္ဘာလုံးကအာဩချီးမွမ်းရတဲ့မိုက်ကယ်အန်ဂျလိုထုထားတဲ့ဒေးဗစ်ရဲ့စင်တူနဲ့ဒီအောက်ကခင်းထားတဲ့တမန်လင်းကျမ်းကသူတို့စကားပြောကြတယ်တဲ့ marble တကယ်စကျင်ကြောက်အစစ်နဲ့မိုက်ကယ်အန်ဂျလိုကထုတာအဲ့ဒီစကျင်ကြောက်ရဲ့အလွှာလေးတွေအလှကိုလည်းမြင်နေရတယ်အဲ့ဒါနဲ့ဒီစကျင်ကြောက်ကျမ်းခင်းကမိုက်ကယ်အန်ဂျလိုရဲ့စင်တူကိုပြောတယ်တဲ့ခမားကိုကြတော့လူတွေကဟာဒီစမ်းတွေးကြောလေးတွေပါတယ်ဟိုမှာမဆူကြတာတွေလည်းရှိတယ်ဟိုမှာတော့ဝါလေးလည်းအကုန်လုံးထည့်ထားတယ်နော်မလေးကောင်းလိုက်တာဆိုပြီးတော့မှမင်းကိုကြတော့ချီးကျူးကြတယ်ငါလည်းစကျင်ကြောက်ပဲဒါပေမဲ့ကျမ်းပြင်မှာရှိတော့လူတွေကငါ့ကိုကြတော့လိလူရှူထားကြတယ်ခြေထောက်နဲ့ပဲနင်းကြတယ်ငါတို့ဘဝလည်းမတရားလိုက်တာနော်သူတို့ညကစပြီးစကားပြောတယ် Father ဘာလို့တော်တရိရတယ်လဲဆိုတော့ထန်လန်မှာရုပ်ရှင်ရိုက်တဲ့အခါကျတော့ကျော်ထက်အောင်နဲ့ဒီဝင်းမုံရွှေရည်တို့ရဲ့အလှကို Father မြင်တဲ့အခါ Father ကိုယ့်ကိုစဉ်းစားတယ်။အိုးငါယူပကလည်းခြူချတယ်။လောကကြီးကလည်းမျက်နှာတော့မပေးဘူး။နောက်ဆုံးတော့အတန်နဲ့ပဲလှူစားရမှာလား။ဘလို့ပဲပြောပြောအဲ့ဒီမိုက်ကယ်အန်ဂျလိုထုထားတဲ့ဒေးဗစ်စင်တူနဲ့ဂျမ်ပြင်ကစကျင်ကြောက်ချင်းအတူတူပဲအဲ့ဒါနဲ့ ဒီကျမ်းပြင်စင်ကြောက်ကပြောတယ်ခင်ဗျားနဲ့ကျွန်တော်ကဒီတကူထဲကထွက်လာတာစင်ကြောက်တစ်မျိုးစားထဲပဲဒါပေမဲ့ခင်ဗျားကိုကြတော့အာတကပါလုံးကလာကြည့်လိုက်ကြတာစက္ကန့်တိုင်းမိနစ်တိုင်းနေ့တိုင်းဒါပေမဲ့ကျွန်တော်တို့စင်ကြောက်ကြမ်းခင်းကိုကြတော့ရှီမန်းတော့မသိဘူးဖုတ်လေတဲ့ငပိနော်ရှီမန်းတော့မသိအဲ့နဲ့ဒေးဗစ်စတချူကဘာပြောလဲဆိုရင်မင်းအားမငယ်နဲ့မင်းဘဝနဲ့ငါဘဝကိုပြန်စဉ်းစားရအောင်ဒီမိုက်ကယ်အန်ဂျီလိုကနေပြီးတော့မှမင်းကိုဒီသူ့ရဲ့စူးတွေနဲ့စတူးတွေနဲ့မင်းကိုထွင်းတော့မယ်ခွဲတော့မယ်ထူးတော့မယ်ဖဲတော့မယ်ဆိုတဲ့အခါမှာမင်းလက်မခံခဲ့ဘူးမဟုတ်လားမင်းလက်မခံခဲ့ဘူးဒါပေမဲ့ငါကတော့သူ့ရဲ့အထုအခွဲအဖြိုအဖြက်တွေကိုကျွန်တော်လက်ခံတယ်အေးအဲ့ဒါကိုလက်ခံလိုက်လို့ဒီကနေ့ကျွန်တော်ကဒေးဗစ်ရဲ့ရာဇဝင်တမိုင်းဖခင်ရဲ့ဘုန်းတကူအထင်ရှားစေဆွဆင်ပြတာမကပဲမိုက်ကယ်အန်ဂျီလိုရဲ့အကောင်ဆုံးလက်ရာကိုဖော်ဆောင်ပေးတဲ့ဒေးဗစ်စင်တို့ကျွန်တော်ဖြစ်သွားပြီအဲ့တော့ Sister တို့ Father ရဲ့ဘဝမှာပြန်ကြည့်တဲ့အခါမှာဖျားရှင်ပြုပြင်ပေးတဲ့အခါမှာဖျားရှင်ကနေပြီးတော့မှတည်ဆန်းစေတဲ့အခါမှာဖျားရှင်ကနေပြီးတော့မှသူ့ရဲ့ကောင်းမြတ်ခြင်းရဲ့ပုံကိုဖော်လိုက်တဲ့အခါမှာကျွန်တော်တို့မှာနာကျင်မှုတွေတွားဖြစ်တယ်ပူလောင်မှုတွေတွားဖြစ်တယ်ဒုက္ခတွေတွားဖြစ်တယ်ဘာဖြစ်လို့လဲဖျားရှင်ကကောင်းကောင်းထွင်းပြီးထူပြီးခွဲပြီးဖဲဆက်ရှိဖဲပြီးဖဲဆက်ရှိဖဲပြီးနော်အဲ့တော့စင်တူလိုပဲနာကျင်မှုလို့ကျွန်တော်ခံစားရမှာအဲ့ဒီဒုက္ခကိုတော့ဖြတ်သန်းရမှာအဲ့ဒီဒုက္ခကအလကားဒုက္ခမဟုတ်ဘူးအကောင်းဆုံးလက်ရအပြောင်မြောက်ဆုံးတကဘာလုံးကအချင်းမွရဆုံးဒေးဗစ်ရဲ့စင်တူတဆူဖြစ်ဖို့ပဲဖြစ်တယ်ဒီလက်ရှင်နဲ့ဘာလို့ဒီကနေ့ဖျားရှင်နေပြီးတော့မှကျွန်တော်တို့ကိုအဲ့ဒီလိုမျိုးပြုပြင်ပေးတဲ့အခါမှာဆင်မြန်းပေးတဲ့အခါမှာသူတို့ဆင်အကောင်းဆုံးတပါဖြစ်စေတဲ့အခါမှာတမန်တော်အကောင်းဆုံးတပါအဖြစ်ခေါ်တဲ့အခါမှာကျွန်တော်တို့ကအဲ့ဒီဒုက္ခဝေဒနာနာကျင်မှုတွေဖြတ်တန်းရတယ်ဆိုတာကရလဒ်ကဘာဖြစ်ဖို့လဲအကောင်းဆုံးသောဘုရားရဲ့တမန်တော်စင်တုတွေဖြစ်ဖို့ဖြစ်တယ်အကောင်းဆုံးသောဘုရားရဲ့အမှုတော်ဆောင်ဒီလရှင်များဘုန်းတော်ကြီးများဖြစ်ဖို့အတွက်ဖြစ်တယ်ဘုရားရှင်ကဘယ်တော့မှအတိတ်ပဲမဲ့သောဒုက္ခဝေဒနာမပေးဘူးဆိုတော့ကျွန်တော်သိရတာဖြစ်တယ်ဟေဘရဲဝါဒစာအခန်းကြီး၄အခန်းငယ်7ကိုကျွန်တော်တို့ဖတ်တဲ့အခါမှာဘုရားသခင်အနှုတ်တော်ထွက်စကားသည်အသက်ရှင်လွတ်နှုတ်ကပတ်တော်အဲ့ဒီဘုရားရှင်ရဲ့နှုတ်ကပတ်တော်ကကျွန်တော်တို့မှာရှိတဲ့မကောင်းသောအရာများကိုဖယ်ရှားပေးဖို့ထုခွဲဖို့နော်တန်ရှင်းစင်ကြယ်သွားစေဖို့ကျွန်တော်တို့ဘဝမှာလှုပ်ဆောင်သွားမှာဖြစ်တယ်၎င်းသည်ဝိညာဉ်နှင့်စိတ်နှလုံးကို၎င်းအယိုးအစစ်နှင့်ရိုးတွင်းခြင်းစီကို၎င်းပိုင်းခြား၍ထိုးဖောက်ပြီးစိတ်နှလုံး၏အကြံအစည်နှင့်ရည်ရွယ်ချက်များကိုလည်းဝေဖန်ချင့်ချိန်နိုင်၏အဲ့တော့မင်္ဂလာနဲ့အမင်္ဂလာပါရမီနဲ့အကုသိုလ်မကောင်းတဲ့အရာနဲ့ကောင်းတဲ့အရာနော်ဖြူနဲ့မဲကိုဒီဘုရားရှင်နှုတ်ကပတ်တော်ဘုရားရှင်မီးကကျွန်တော်တို့ဘဝမှာအလုပ်လုပ်တော်မှာဖြစ်တယ်အဲ့တော့ကျွန်တော်တို့ရဲ့ဘဝမှာဒီဒုက္ခဝေဒနာပဲဖြစ်ဖြစ်ဝိညာဉ်စိတ်အတ္တနှလုံးသားရဲ့ခံစားမှုတွေပဲဖြစ်ဖြစ်ကောင်းကောင်းမွန်မွန်လက်ခံပြီးတော့မှဘုရားရှင်၌ဘုရားရှင်ရဲ့ပြုပြင်ပေးခြင်းကိုခံယူခြင်း၌ကောင်းဆုံးသောပြည့်စုံဆုံးသောဘုရားရှင်ရဲ့သုံးတော်ခံတမန်တော်များဖြစ်ဖို့ဒီကနေ့မြတ်စွာဘုရားမှာဆုတောင်းကြစို့။